መርሐባ ብኩም ሓይሳም መተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክመ ልሙድ አርእስ አክባር። ውዛረት እዕላም አብሳር ፎቶግራፍ ወቴክኖሎጂ ለረከዘ ተእሂል ዲብ አስመረ ሀበት። እት አቅሊም ቅብለት በሐር ቀያሕ ከራብ ዕጨይ እግል ልትከረም ሊከት ቀደመት። ኤሪትርዪን ስካን ደማም ወኮበር ምኖም ለልጠለብ እግል ሊደው ገለድ በአው። ዲብ ትርክ እበ ሳደፈ ርዕዳይ ምድር ዲብ አዳም ወማል ከሳር ጀሬት። ሕኩመት ማሊ ዲብ ዐደ ፍሩር ለህለ ዴሽ ሕፍዝ ሰላም እግል ልፍገር አዋምር ሐለፈት። ዲብ ፈረንሳ ዕምር መዓሽ ዲብ ክልኤ ሰነት መትወሳኩ ሰበብ እግል ኢልክለቅ ልትፈረህ ህላ። ምን አርእስ አክባር ተፋሲል ለአክባር። ውዛረት እዕላም ዲብ አብሳር ፎቶግራፍ ወእተ ምህነት ብጽሕት ለህሌት ደረጀት ቴክኖሎጂ ለረከዘ እብ ፍዕል ወነዘር ለተላ ተእሂል ዲብ አስመረ ሀበት። እትሊ ዲብ ክልኤ ደረጀት እግል ገዳይም ወመአንብተት ለተሄበ ተእሂል፣ ምን ለትፈናተ አቅሳም ውዛረት እዕላም ለመጽአው 51 ሐዳይስ ወተጃርብ ለቦም ክልኦት ምን አንፋር ውዛረት ሐርስ ሻረከው ዲቡ። እሊ መደት ክልኤ ሳምን ለአተላላ ዓም አግቡይ ተስዊር ለረከዘ ተእሂል፣ ተእሪክ ወአግቡይ ምጸት ወዐቦት ፎቶግራፍ፣ መትነፋዕ ሌንስ፣ ተንሲቅ በርሀት ወሕብር፣ ተንዚም ስወር፣ ጅንስ መለፍ ዲብ ካሜረት፣ አግቡይ አፍገሮት ስወር ዲጂታል ወቴክኖሎጂ ካሜራት ለተህይን ዐለ። ዮም 6 ፌብርዋሪ ዲብ ቃዐት ሀገር ሜድያ ዲበ ገብአት ዓዳት መድሐራት፣ ዲብ ውዛረት እዕላም ሙዲር ፈርዕ ጠወሮት መቅደረት አዳም አሰይድ ዐብዱላህ ዳምር፣ ምን ዮም 23 ጀንዋሪ እስክ 4 ፌብርዋሪ ለተሄበ ተእሂል አተላላይ ናይለ ውዛረት ምን ወክድ እት ወክድ መቅደረት አዳማ እንደ ጠወረት በራምጃት ሽቅል እግል ተአስኔ ትወድዩ ለህሌት ጅህድ ክምሰልቱ ሸርሐ። ወኪል ለደሐረው እብ ጀህቱ፣ ውዛረት እዕላም በቃዐት ምህነት ቅድረት አንፋር እንደ አደቀበት ዝያድ ክምሰል ለአደምዖ እግል ልግብኦ ትወድዩ ለህሌት ጅህድ እንደ ሐመደ፣ ለከስበው እምር ተስዊር ሳድፍ ለዐለ መሻክል እግል ለአርትዖ እብ ሕስር እግል ልሽቀው ለሰደ ክምሰልቱ ሐበረ። ለተእሂል እብ መዓወነት ሙሰውሪን ገዳይም ውዛረት እዕላም ወምን አምሪካ ለመጽአ በዐል መቅደረት ተስዊር አሰይድ ያሬድ ጸጋይ ተሀየበ። እት አቅሊም ቅብለት በሐር ቀያሕ ዲብ ሕዝዓት ወጠንየት ለገብእ ከራብ ዕጨይ እግል ልትከረዕ፣ ዲብ ሙጅተማዕ ለገብአት ፋዝዖት እበ ትወቀለት እግል ለአተላሌ ዲብ ዮም 1 ፌብርዋሪ ዲበ ገብአ እጅትማዕ ሊከት ቀደመት። እተ መስኡሊን መክተብ መራቀበት ዕጨይ ዲብ ምዴርያት ለሐድረው እጅትማዕ፣ ወኪል በዐል ሰልጠት ዕጨይ ወሐይዋን ከደን አቅሊም ካፒተን ጸሃየ ተክሌ፣ ርዝቅ ዕጨይ ወሐይዋናት ከደን እግል ልትረሸድ ለገብእ ወራታት እምበል መሻረከት ሙጅተማዕ እግል ልትዐወት ሰበት ኢቀድር፣ መታብዐት ሙደራእ ምዴርያት ወደዋይሕ እግል ልግበእ ትፋና። እተ ሐልፈት ሰነት እምበል ገበይ ቃኑን 800 ኩንታል ፈሐም ወ450 ኩንታል ዕጨይ ለጸዐነያ 205 መኪነት ክምሰል ትገለመያ፣ ለመካይን እብ ዓመት 1.5 ሚልዮን ናቅፋ ቀራመት ክምሰል ደፍዐ ሐበረ። በራምጅ ገማል እበ ከስስ ዲብ መራክዝ ሸትል ግንዳዕ ወናቅፋ ለዳለ ሐድ 90,000 ሸትል ክምሰል ሸተለ፣ ወእግል ዝያድ ደማነት ዐቅቢት እስክ ደረጀት ንቃጥ እግል ትትከረ በራምጅ ክም ሀለ ሸርሐ። ዝያደት ለህሌት ከራብ ኪደት ሕዛዕ እብ ነቃይሐን መራቀበት ተአቴ፣ እብ በዐል ሰልጠት ዕጨይ ወሐይዋናት ከደን ለዳለ ቃኑን እት ፍዕል እግል ልውዓል ለቤለ መመቅርሓይ ሽቅል በዐል ሰልጠት ዕጨይ ወሐይዋን ከደን ኮሎኔል ክንፈ ሀብቶም፣ በዲል ጣቀት እግል ልዳሌ ዲብ ረሸዶት ለሕዛዕ እግል ልደቀብ አትፋቀደ። ሙዲር ምዴርየት ግንዳዕ አሰይድ ዑመር የሕያ እብ ጀህቱ፣ ሕፍዘት ሕዛዕ ዲብ ብዝሔ መክሉቅ ለቡቱ ዶር እንደ ዛክረ፣ እዳረት ምዴርየት አውለውየት እንደ ሀበት ክምሰል ከድም እቱ አከደ። እት ደንጎበ ሙሽተርከት ነድ ሕዛዕ ወመትሸርሻር ትርበት ምስል ተዕዲን ደሀብ ዕላቀት ሰበት ቡ መታብዐት እግል ትግበእ እቱ፣ ዲብ መራቀበት ከራብ ዕጨይ ሙጅተማዕ መሻረከቱ እግል ቲዚድ ወሰብ ንዋይ ዲብ ሕዛዕ እግል ኢልእተው ለልብል ረአይ ቀደመው። እት አቅሊም ቅብለት በሐር ቀያሕ ምነ ሀላ 700,000 ሄክታር ሕዛዕ 6,000 ሄክታር እት ምዴርየት ግንዳዕ ቱ ለሀላ። ኤሪትርዪን ስካን ደማም ወኮበር መንጠቀት ምፍጋር ጸሓይ ስዑድያ በራምጃት መዳፍዐት ወጠን እግል ልደቀብ ምኖም ለልጠለብ እግል ሊደው ድሉያም ክምሰልቶም አከደው። እቶም እለ ሸርሐው መስኡለት ሽኡን ተንፊዝየት ሰፋረት ኤሪትርያ አሰይዳ ወይኒ ገረዝግሄር ዲብ ዮም 3 ፌብርዋሪ ዲበ ወዴቱ እግሎም ሴሚናር ቱ። እተ ሰሚናር አሰይደ ወይኒ፣ ሸዐብ ኤረትርያ ፈድል ስሙዱ፣ በቃዐት መርሒቱ ወፈራሰት ዴሹ እትለ መርሐለት ክምሰል በጽሐ ፈህመት። እምበል እሊ፣ ዲብ ሐልፈ ሰኖታት ለትሰርገለ በራምጃት ዐማር እብ መጆብለ ለዐለ ተሐድያት ክቡድ ለትከስስ ሐብሬ ሀበት። ሙሽተርከት እብ ጀህቶም መትነዛሞም እንዴ አደቀበው፣ መሻረከቶም ዲብ ኩሉ በራምጃት ወጠን እግል ለዓቡ መዳላዮም አከደው። መፍርየት ሐሊብ ላቶም ሐረስቶት ዓፍየት መትነፈዓት እግል ትትአከድ እተ ዮም ዲብ መስነዕ ሐሊብ አስመረ እግል ቀድሞ ዲብ ቅስም ቀዋኒን መራቀበት ውዛረት ሐርስ መስኡለት መራቀበት መስነዕ ሐሊብ አሰይደ አስመረት ናጽነት ኪዳኔ ትላኬት። እግል ኤሪና ተሀበተ ሐብሬ አሰይደ ናጽነት ለውሕደት ዲብ ሰነት 2022 እበ ወዴተ መራቀበት ለመስነዕ ምን ሐረስቶት ለትትዛበዩ ሐድ 3 ሚልዮን ሊትሮ ዓፍየቱ ለተአከደት ሐሊብ እንደ ሰንዐት ዲብ ዘባይን ወዝዕ ዲብ ህሌት ዝያድ 52 አልፍ ሊትሮ በህለት ምን 2 ምእታይት ወተሐት ላኪን በቃዐት ለአለቡ ክምሰልቱ ክምሰል ተአከደ ወክምሰል ሸነከ ሸርሐት። መፍርየት ሐሊብ ሐረስቶት ዲብ ወክድ ጾም እግል ክል አምዕል ዝያድ 10 አልፍ ሊትሮ ሐሊብ ዲብ መስነዕ ክምሰል ለመጽኦ፣ ጾም ሐቆ አለቡ ህዬ ዱቅሪ እት ሸዐብ ሰበት ለአዘቡ፣ ለበዝሐ ዲብ 7000 ሊትሮ ክምሰል ልትከሬ እንደ ሐበረት፣ ሐረስቶት እግል መክሰብ ሑድ እንደ ቤለው፣ ዓፍየት መዋጥኒን እት ብቆት እግል ኢልካሩ እግል ልጀመሎ አትፋቀደት። ዲብ ፈርዕ መራቀበት መንጠቀት አቅሊም ምግብ መስኡል ውሕደት እተይ ንዋይ አሰይድ ሰምሀር መለስ እብ ጀህቱ፣ ዲብ ሰነት 2022 ዲብ አቅሊም ምግብ እተ ህለ ሐሊብ ወፍገሪቱ ዲብ ሸዐብ ለቀድመ 12 መአሰሳት እበ ገብአት መራቀበት አርበዕ አንዛር እብ ክቱብ ልትሀየበን ዲብ ህለ፣ ክልኤ ህዬ ምን ከለጠን ሰበት ይአቅበለያ ምን ሽቅለን እግል ልብጠራ ክምሰል ትቀረረ ተአመረ። በዐል ካፌቴርየት አሰይድ ሚካኤል አብርሃም ወመቀርሓይ ሽቅል ካፌቴርየት ሚልክያስ አሰይድ ዑቅባዝጊ አሚነ እተ ሀበው ረአይ፣ ሰብ ካፌቴርያት እግል ልርከስ እግሎም ምን ሐረስቶት ለልዛበው ዓፍየቱ ለኢተአከደት ሐሊብ መሻክሉ እንደ ፈህመው ምን መስነዕ ሐሊብ አስመረ እግል ልዛበው ትፋነው። እት ባጽዕ እብ መናሰበት 33 ዝክረት ዐመልየት ፋንቅል ኬወ ነዳፈት ገብአት። እተ መሻረከት ስካን ሰለስ እዳረት ደዋይሕ፣ ሸቃለ መአሰሳት ሕኩመት ወዴሽ እት ኩትምያ፣ አማተሬሕ፣ ጥምሎ፣ ጥዋለት ወጅዋ ባጽዕ ወግራር ለገብአት ኬወ ነዳፈት ሸቂር ወአስተዮት ዕጨይ ለአከምክም ቱ። እምበል እሊ፣ ቃእድ ፖሊስ ትራፊክ እቅሊም ቅብለት በሐር ቀያሕ ሜጀር መልአኬ ገብረማርያም፣ ምስል ሰብ ወሰዋጌን ተካሲ፣ ዲብ ዳፍዖት ብቆት ትራፊክ እግል ልግበእ ለቡ መደጋግ ለከስስ መሓደረት ሀበ። እብ አሳስ ለትቀደመ ተቅሪር፣ ዲብ ሰነት 2022 እበ ሳደፈያ 240 ብቆት ሰማን ነፈር ሞይቶ ዲብ ህለው፣ ዝያድ 150 ቀሊል ወክቡድ ጅራሕ ክምሰል ሳደፈዮም፣ ዲብ ማል ህዬ ናይ ሐድ 6 ሚልዮን ናቅፋ ከሳር ጀሬት። ሸፋገት፣ ከምረት፣ ኢጸቢጥ ገበይከ፣ ዐቂብ መሳፈትከ ወብዕድ ምን አግደ አስባብ ብቆት ክምሰል ዐለ ለሐበረ ሜጀር መልአኬ፣ ዲብ ዒድ ፈንቅል ምስል ብዝሔ ቤጽሐት መደጋግ እግል ልግበእ ትለአከ። ዒድ ዝክረት 33 ሰነት ዐመልየት ፈንቅል፣ ፈንቅል ገለድ ሕጡጥ እበ ትብል ስቅራት ምን ዮም 10 እስክ 12 ፌብርዋሪ እግል ልትዐየድ ቱ። ሐይሳም ሙታብዐትነ ምን አክባር ቀበት ዐድ ዲብ አክባር ካርጅ እግል ንትዐዴ። ምን አክባር ካርጅ ትርክ። ዲብ ዮም 6 ፌብርዋሪ እታ ትጻብሕ ላሊ፣ ዲብ ትርክ እበ ሳደፋ 7.8 ሬክተር ቅያሱ አርዕዳይ ምድር ዲብ አዳም ወማል ከሳር አጅራ። እበ ምስል ሱርያ ዲበ ልትሐደድ እንክር ግብለት ምፍጋር ጸሓይ ለሳደፈት ብቆት ናይ ጠቢዐት ዲብ ክልኤ ደውለት ዝያድ 1400 ነፈር ክምሰል ሞተው ትሸርሐ። እደ ጋብአት እተ ለህሌት መዲነት ጋዝያንቴፕ ወድዋረ ዐስሮታት ጠዋብቅ ለቡ መብና ሰበት ወድቀ፣ አማት አንፋር እንደ ደፈነው ምክራዮም ሰበት ኢደሌት፣ ብዝሐላ ማይታም እግል ልወስክ ክምሰል ቀድር ተሐበረ። እብ ሰበብለ ዲብ 18 ኪሎ ሜትር ሐን ምድር ለቀንጸት ብቆት ዲብ ትርክ ሐድ 5400 ነፈር ክምሰል ጃርሐው እተ ርኢስ ረጀብ በህለት ክም ጃርሐው እተ ርኢስ ረጀብ ጠይብ ኦርዶጋን ሐበረ። ሕኩመት ትርክ እባ ብቆት ዲብ ዐመልየት ደሪስ ወአድረሶት ለመጽአ ሰቡዕ አምዕል እግል ትብጠር ቀረረ። እት ሱርየ ህዬ ምን ልውሕዶ 800 ነፈር ሞይቶ ዲብ ህለው፣ ዝያድ 1800 ክምሰል ጃርሐው ልትሸረሕ ሀላ። ለዲብ ሕዱድ ትርክ ወሱርያ ለሳደፈ ረዕዳይ ምድር፣ ዲብ እስራኤል፣ ልብናን ወቀብሮስ ክምሰል ሰምዐ ተቃሪር ዲብ ለሐብር፣ ዲብ ልብናን ደረር ክምሰል አጅራ ሸርሐው። ሐቆለ አወላይት ብቆት ለጀረ እስክ 6.4 ሬክተር ለቅያሰ ረዕዳይ ሐር ለከሳር ክምሰል አዜደያ ሰብ ሰልጠት ትርክ ሐበረው። እሊ ክእነ ዲብ እንቱ፣ ሐቆ አዝህርመ 7.6 ሬክተር ለትቀያሰ ረዕዳይ ምድር ሐር ዲብ ግብለት ምፍጋር ጸሓይ ትርክ ክምሰል ሳደፈ ውሕደት መታብዐት ረዕዳይ ሐር ናይለ ዓደት አመረት። ምናተ እበ ብቆት ለጀሬት ከሳር ለትሸርሐ ሐብር አለቡ። ትርክ ብቆት ረዕዳይ ምድር እብ ብዝሔ ዲባ ትትረአቱ ድዋራት ክምሰል ህሌት ተቃሪር ዲብ ለሐብር፣ ዲብ ሰነት 1999 እበ ሳደፈ ብቆት 18,000 ነፈር ክምሰል ሞተው ለፍህም። ሕኩመት ማሊ፣ በዐል ሰልጠት ቀድያት እንሳንየት ናይላ ዲብ ዐዳ ፍሩር ለሀለ ዴሽ ሕፍዝ ሰላም ሙነዘመት ምጅልስ ቅራን፣ ዲብ ቀበት 48 ሰዓት እግል ልፍገር አማውር ሓለፈት ከሌት። ህቱ ዲብ ቀድየት ማሊ እበ ከስስ ዲብ ዮም 27 ጀንዋሪ ሰነት 2023 ዲባ ገብአ እጅትማዕ ምጅልስ አምን ዶር እኩይ ክምሰል ዐለ እሉ እንደ ሸከየቱ ሕኩመት ማሊ ምስለ መስዳር ነስአት ዲቡ። ምጅልስ አምን ዴሽ ሕኩመት ማሊ ምስለ ዲብ በዐድ ክም ህለው ለትሸረሐው አንፋር መአሰሰት አምን ብሕተ ሩስያ እንደ ተዓወነ፣ ዲብ ሰብ ደሐን ህጁም ወደ ክም ሀላ ለትቀደመ ሸክወት ተሕቂቅ እግል ልግበእ እተ፣ ዲበ ወደዩ እጅትማዕ ድወል ምውዳቅ ጸሓይ ዲበ እት ሰነት 2021 እብ እንቅላብ ሰልጠት ለጸብጠ ሐሽም ዐስከሪ እግል ልስቀቃ ወዲብ በዐድ መነዕ እግል ልትቀረር ክምሰል ትላከያ ልትሀደግ። ሕኩመት ማሊ ምስል ሩስያ ለባተ ዕላቀት ተአደርት ክምሰል ህሌት ተቃሪር ዲብ ለሐብር፣ እሊ እብ ድወል ምውዳቅ ጸሓይ መቃወመት ትሳድፉ ክምሰል ጸንሐት ልትአመር። ፈረንሳ እብ አዋምር ሕኩመት ማሊ ዴሻ ምነ ዐድ እግል ተአፍግር ክምሰል ቀሰበትመ ልትአመር። ናይ አክር ከበር ፈረንሳ። እት ፈረንሳ ዕምር መዓሽ እብ ክልኤ ሰነት እግል ልትወሰክ ሕኩመት ለቀደመቱ ይማም ለልትቃወም ወመቃወማት ወግርፋ ሸቅል ዲብ ዮም 7 ወ11 ፌብርዋሪ እግል ልግባእ ስታት ሰበት ሀለ፣ ዲብ ወራታት ለዐድ ለቡቱ ተእሲር እግል ኢልክበድ ልትፈረህ። ለምእት አላፍ ሸቀለ ክም ሻርኮ እቱ ለትሐበረ መቃወማት ወግርፋ ሸቅል ወራታትላ መዳይን ለዐድ እግል ልትዳበእ ክምሰልቱ ልትሐበር ሀለ። ክዳማት መዋሰላት ባቡር ምድር፣ ዐመልየት ደርስ ወአድረሶት፣ ወራታት እስብዳልየት ወዕያዳት ወመሐጣት ፕትሮል እበ ትወቀለት ደረጀት ተእሲር እግል ልግበእ እቱ ክምሰልቱ ልትሀደግ ሀለ። ዲበ ሐልፈ ሳምን ዲበ ገብአ ክእነ ለመስል ግርፋ ሸቅል ወአሴራር ሰላም ዝያድ 1.3 ሚልዮን ነፈር ክምሰል ሻረከው ተቃሪር ለአፍህም። ሕኩመት ፈረንሳ ለ62 ሰነት ለሀለ ዕምር መዓሽ ዲብ 64 እግል ልትወቀል ዲብ ባ ምጅልስ ይማም ቅድምት ህሌት። እምበል እሊ፣ ኦሮት ሸቀላይ ናይ መዓሽ ሐቁ እብ ተማሙ እግል ልርከብ፣ ዲብ ሸቅል እግል ልጽናሕ እቱ ለወጅብ ለዐለ 42 ሰነት፣ ዲብ 43 እግል ልትወቀል ሕኩመት ፈረንሳ ይማም ቅድምት ህሌት። ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ውዛረት እዕላም አብሳር ፎቶግራፍ ወቴክኖሎጂ ለረከዘ ተእሂል ዲብ አስመረ ሀበት። እት አቅሊም ቅብለት በሐር ቀያሕ ከራብ ዕጨይ እግል ልትከረዕ ሊካት ቀደመት። ኤረትርዪን ስካን ደማም ወኮበር ምኖም ለልጠለብ እግል ሊደው ገለድ በአው። ዲብ ትርክ እበ ሳደፈ ረዕዳይ ምድር ዲብ አዳም ወማል ከሳር ጀሬት። ሕኩመት ማሊ ዲብ ዐዳ ፍሩር ለህለ ዴሽ ሕፍዝ ሰላም እግል ልፍገር አማውር ሓለፈት። እት ፈረንሳ፣ ዕምር መዓሽ እብ ክልኤ ሰነት መትወሳኩ ሰበብ እግል ኢልክለቅ ልትፈረህ ህለ። ሓይሳም ሙተቅብለትነ፣ መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ዲብ እሊ ትሙማም ህሌነ።